Мүнөөдэр ехэ буянтай, хэшэгтэй, һайхан үдэр боложо байна. Үглөөнэй 6 хахадһаа, 6 часһаа гээд лэ мүнөө иигэжэ хүн зон дүүрэн сугларжа байна. Эндэмнай буряадууд, монголнууд, хальмагууд, тиихэдэнь эгээ олониинь энэ түбэд зон. Түбэд зон эндэ ехэ олон байдаг гээд лэ. Энэ һаяхан энэ Далай ламын энэ юбилей арена гэжэ энэ ехэ 18 мянган хүнэй ородог энэ хоккейнэ клубай ехэ иимэ арена. Энэ аренада 15 минута соо, ну, эгээ һүүлшын билет нэгэл час соо хуу дүүрэн худалдагдашоо. Тиигээд орой үрдихээр бэшэ түргэн иимэ худалдаан боложо, иигээд биледүүд абташаһан байна. Тиигээд мүнөө иигэжэ 9 часһаа Далай ламатаяа уулзажа, Далай ламынгаа ута наһатай, элүүр энхэ байхын түлөө иимэ умшалганда бидэ бултадаа иимэ олон зон хабаадахамнай гээшэ. Ехэ иимэ буянтай, дэмбэрэлтэй хэрэг мүнөөдэр бүтэхөө байна. དེ་ང་ཚོ་མེད་ན་འཛོམས་ཡག་དེ་རྒྱུ་དངོས་པོའི་ཐོག་ནས་ཡོང་གི་ཡོད་མ་རེད། ཚང་མའི་སེམས་ལ་ཡ་ང་ཚོ་བོད་རིགས་ཟེར་ཡག་གི་བསམ་ཚུལ་དེའི་ཐོག་ནས་ང་ཚོ་ཚང་མ་ལོག་ཚུར་རྡོག་སྒྲིལ་ཡོད་རེད། ཨ་ནི་ང་རང་ཚོ་བོད་པ། ཨ་ནི་རྣམ་རྟོག་གང་ཡང་མེད་སྐྱེ་རུ་མ་བཅུག་བྱས་བྱས་ད་ཅི་ཡང་ཡིད་ལ་མི་བྱེད་སོགས་ཅི་རེད། ད་འདུག་ས་ངལ་གསོ་རྒྱབ་བསྡད་པ་སོགས། ཡང་ཅིག་དབུགས་འགྲོ་འོང་ལ་བརྟེན་དེ་འདྲ་ཡིན་ད། གནས་སྐབས་ཅིག་སེམས་ཀྱི་ནང་ལ་ཡང་དངངས་སྐྲག་དང་ཅིག་རེ་དོགས་རེ་ཡོད་བསྡད་པ་དེ་ཕར་ཉུང་རུ་ཅིག་ཕར་བཟོས་བྱས། དེ་ཙམ་གྱི་ཐོག་ནས་ཡང་ཅིག་ཏོག་ཙམ་སེམས་ལྷོད་ལྷོད་ཀྱི་ཆགས་ཅིག་དང་། དེ་འདྲ་ཡིན་ན་ངལ་གསོ་བྱེད་ནས་ཡོང་ནི་ཡིན་པ། ད་ལྟ་འདི་གི་ཤིང་། Час 45 минута болоод, энэ Далай ламамнай ерэжэ, энэ энэхэн тайзан дээрэмнай мүнөөдэр ехэ буянтай, хэшэгтэй, дэмбэрэлтэй хэрэг болохоо байна. Энэ хэрэгтэмнай энэ Далай ламамнай ута наһатай, удаан жаргалтай, элүүр энхэ байхын түлөө тиимэ ехэ умшалган болохонь. Энэ олон ламанар суглараад байна. Энэ 18 мянган хүн суглараад байна. Тиигээд энэ иимэ һайхан хэрэгтэ байжа байхада, эндэ хабаадажа байхада сэдьхэлдэ ехэ һайхан байна. Ехэл гоё маани амсажа байгты, хуу юумэн лэ. Ехэ дээрэмнай хуу эб найрамдал, элүүр энхэ, хүн зон элүүр энхэ. Ехэ зургаан зүйл, хамаг амитан бултадаа һайн байхань болтогой. Маани вот байха. སྤྱི་ཚོགས་ཀྱི་ང་ཚོ་མིའི་སེམས་ལ་བདེ་སྐྱིད་ལྟ་སེམས་བྱ་ས་དེ་ག་ས། ཕྱི་དངོས་པོའི་མཐུན་རྐྱེན། ད་ག་ནང་བཞིན་གྱི་ང་རང་ཚོའི་སྐྱ་སེར་ཡོངས་ཀྱི་ཆ་ནས་བརྩིས་པ་ཡིན་ན་ཡང་། མདོ་སྟོད་སྨད་ཀྱི་དབུས་གཙང་། ད་གང་ལྟར་བོད་རིགས་ས་ཁུལ་ཡོངས་རྫོགས་ལ་ནས་ང་ཚོ་འདིར་མི་སྣ་འཛོམས་བྱས་ཏེ། དེ་ང་ཚོ་མི་སྣ་འཛོམས་ཡག་དེ་རྒྱུ་དངོས་པོའི་ཐོག་ནས་སླེབས་པ་མ་རེད། ཚང་མའི་སེམས་ལ་ཡ་ང་ཚོ་བོད་རིགས་ཟེར་ཡག་གི་བསམ་ཚུལ་དེའི་ཐོག་ནས་ང་ཚོ་ཚང་མ་ལ་ཐུག་རྡོག་སྒྲིལ་ཡོང་གི་ཡོད་རེད། ཨ་ནི་ང་རང་ཚོ་བོད་པ་ཙམ་མ་ཡིན་པའི་ང་ཚོ་བོད་རིགས་ལ་ཡ་དངོས་གནས་དྲང་གནས་ཀྱི་རྦད་དེ་བོད་ཀྱི་ཆོས་དང་རིག་གཞུང་ལ་ཤེས་ནས་དད་པ་ཐོབ་པའི་ཨ་ནི་གྲོགས་པོ་དེ་འདྲའི་ད་མང་པོ་ཞིག་དེ་འདུས་ཡོད་རེད། ཚང་མ་ལོག་གིས་ང་རང་ཚོ་བོད་ལ་ཡ་ཨ་ནི་རིག་གཞུང་ཞིག་ཡོད་པ་དེ་འཛམ་བུ་གླིང་སྤྱི་ལ་ཡ་མཁོ་ཡ་ཡོད་པ་ཞིག་ད་རིག་གཞུང་ཆགས་ཡོད་པ། བཅོམ་ལྡན་འདས་མངོན་པར་རྫོགས་པར་སངས་རྒྱས་པའི་རྗེས་ལ་ཡ་ཨ་ནི་ཆོས་ཀྱི་འཁོར་ལོ་རིམ་པ་གསུམ་གསུངས་བྱས་ཡིན་པ་རེད། དེ་ག་ད་བཅོམ་ལྡན་འདས་མྱ་ངན་ལས་འདས་པའི་རྗེས་ལ་ཡ་སངས་རྒྱས་བཅོམ་ལྡན་འདས་ཁོང་གི་ཆོས་སྤུས་དག་པོ་ཆ་ཚང་བ་ཞིག་བདག་པོ་རྒྱག་མཁན་དེ་ང་ཚོ་ཧི་མ་ལ་ཡའི་རི་རྒྱུད་ཀྱི་བོད་རིགས་ཚོ་གཙོ་བོ་རེད་ཤག། ད་རེས་ཁ་སང་དངོས་སུ་ང་ཚོ་མཐོང་ཆོས་ལ་ཡིན་འགྲོ་དེ་རེད། དངོས་གནས་དྲང་གནས་ཀྱི་བོད་གངས་ཅན་གྱི་ལྗོངས་ཀྱི་ Камера чуть переводит. ཅིག་སློབ་གཉེར་ཚོ་ཅིག་ཚིག་གི་འགྲེལ་བཤད་རྒྱག་ཡ་ཡོད་པ། དོན་དག་བསམ་བློ་གཏོང་ཡ་ཡོད་པ། ཨ་ནི་སོ་སོ་རང་གི་ཉམས་ལེན་ཐོག་ལ་ཆ་བཞག་ན་བསླབ་པ་གསུམ་གྱི་ཉམས་ལེན་བྱ་ཟེར་མཁན་དེ་རེད་དེ། ང་ཚོ་བོད་པ་ལ་ཡ་ཅིག་ད་ལོ་སྟོང་ཕྲག་གི་རིང་ལ་དངོས་གནས་དྲང་གནས་གོམས་བསྡད་པ་ཞིག་གི་སྤུས་དག་པོ་ཞིག་ཆགས་བསྡད་པ་རེད། ང་རའི་ངོས་ནས་ཆ་བཞག་ནས་ང་ཆུང་ཆུང་སྒང་ནས་ཨ་ནི་ཅིག་བོད་གངས་ཅན་གྱི་ལྗོངས་ཀྱི་མཁས་དབང་ཡོངས་འཛིན་རྣམ་པ་ཚོའི་ཐུགས་རྗེ་བཀའ་དྲིན་ལ་བརྟེན་ནས་ངས་དཔེ་ཆ་དེ་ཡི་ཆུང་ཆུང་སྒང་ནས་བལྟས་པ་རེད། ཕྱིན་ཅི་ལོག་ནས་བལྟས་བཞག་པ་དེ་ནི་ད་ན་ཚོད་ཡག་ཐོག་ལས་ཡོད་དགོས་འདུག་ལ། དེ་ཡིན་དེ་དངོས་གནས་དྲང་གནས་ཀྱི་ཁོ་གི་ཚིག་བཟང་བ་དོན་རྒྱ་ཆེན་པོ་དེ་འདྲའི་སྤུས་དག་པོ་ཞིག་ཡོད་པ་ཞིག་ད་གཞི་ནས་ངོས་འཛིན་ཡོང་གི་འདུག་ག། བྱས་ཙང་ང་རང་ཚོ་བོད་གངས་ཅན་གྱི་ལྗོངས་ལ་ཡ་ཨ་ནི་མདོ་གཙང་དབུས་གཙང་རེད། མདོ་སྟོད་སྨད་རེད། ས་ཁུལ་ཚང་མ་ལོག་ལ་ང་ཚོ་བོད་ཀྱི་ཅིག་གི་སྲོལ་རྒྱུན་གྱི་ང་རང་ཚོ་སངས་རྒྱས་པའི་ཆོས་སྐོར་ལ་ཅིག་གོམས་གཤིས་ཅིག་ཡོད་བསྡད་པ་དང་ཨ་ནི་སློབ་གཉེར་ཡོད་བསྡད་པ། ཨ་ནི་བོད་ལ་རྐྱེན་ངན་མང་པོ་འཕྲད་ཀྱི་ཡོད་རེད་དེ། ཡིན་ནའི་གཙོ་ཆེ་ཤོས་བོད་རྒྱ་ཆེའི་མི་མང་གི་སྙིང་སྟོབས་དང་ལྷག་བསམ་འགྱུར་བ་ཁྱོན་ནས་མེད་པ་བྱས་བསྡད་པ་རེད། ད་དེའི་ཆ་ཤས་རུ་གྲུབ་ཡག་ལ་ཡ་ང་རའི་ངོས་ནས་ཆ་བཞག་ནས་དངོས་གནས་དྲང་གནས་ཀྱི་བོད་རྒྱ་ཆེའི་མི་མང་ཆོལ་ཁ་གསུམ་གྱི་བོད་རྒྱ་ཆེའི་མི་མང་གི་རེ་བ་བཅོལ་ས་རུ་ཞིག་རྒྱལ་བ་བསྟན་འཛིན་རྒྱ་མཚོ་ཟེར་རེ་བ་བཅོལ་ས་རུ་བྱས་བསྡད་ཀྱི་ཡོད་རེད། ཅེས་ང་རའི་ངོས་ནས་ཆ་བཞག་ནས་ད་ལྟ་བར་དུ་དངོས་གནས་དྲང་གནས་ཀྱི་བོད་རྒྱ་ཆེའི་མི་མང་གི་ཅིག་གནས་སྐབས་དང་མཐར་ཐུག་གི་རེ་འདུན་རུ་ག་རེ་ཡོད་པ་དེ་རེད། ངའི་ངོས་ནས་ཁ་ཞེ་གཉིས་མེད་ཀྱི་ཅིག་གི་ད་བོད་རྒྱ་ཆེའི་མི་མང་གི་རེ་འདུན་དེ་ཉིད་དེ་འགྲུབ་ཐུབ་ཡ་ཅིག་གི་སྨོན་ལམ་རྒྱབ་བསྡད་ཀྱི་ཡོད་ལ། སྨོན་ལམ་ཙམ་མ་ཡིན་པའི་ལག་ལེན་རང་གི་ཐོག་ནས་ག་ཚོད་ཐུབ་ཐུབ་ཀྱི་བོད་རྒྱ་ཆེའི་མི་མང་གི་ཅིག་གི་སེམས་ཤུགས་རེ་འདུན་ཡོད་བསྡད་པ་དེ་རིམ་པས་ཁ་ཡོད་ལག་ཡོད་ཆགས་ཐུབ་ཡ་ཅིག་གི་ཚང་མས་འབད་བརྩོན་བྱེད་བསྡད་ཀྱི་ཡོད་རེད། ང་རའི་ངོས་ནས་ཧུར་ཐག་པ་ཐག་བྱས་ཡིན། ད་དུང་ཡང་ཅིག་ལོ་བརྒྱ་ཕྲག་ཙམ་རིང་ལ་ངས་ཨ་ད་མི་ཚེ་འདི་བསྡད་ཀྱི་རེད། ངས་བོད་རྒྱ་ཆེའི་མི་མང་ཨ་ནི་ཞུ་རྒྱུའི་རེ་འདུན་གང་ཡོད་པ་དེ་འགྲུབ་ཐུབ་པ་ཞིག་གི། དེ་ངའི་གཉིད་ལམ་ལས་ངའི་མཇིང་པའི་སྒང་ལ་ཡ་དཔལ་ལྡན་ལྷ་མོ་ཕེབས་བྱས། ལོ་ 130 སོ་གྲངས་ཤིག་ཚུགས་ཀྱི་འདུག་ཟེར་གསུངས་མྱོང་། དེ་ནས་ད་ལྟ་བོད་ཆོལ་ཁ་གསུམ་གྱི་བོད་གཞིས་ལུས་རྒྱ་ཆེའི་མི་མང་དེ་ཡིན་དེ་སེམས་ཤུགས་ཧ་ལས་པ་རེད་ཤག། བར་སྐབས་ད་རྐྱེན་ངན་མང་པོ་འཕྲད་ཡོད་རེད་དེ། ཡིན་ནའི་ང་ཚོ་བོད་རིགས་ཆོལ་ཁ་གསུམ་གྱི་བོད་རིགས་ཟེར་ནས་ཚང་མ་རྡོག་ལ་སྒྲིལ་ལེ་ཞིག་དང་ཅིག་བློ་ལ་ཡ་གཡོ་བ་མེད་པ་བྱས་བྱས་དད་པ་རྩེ་གཅིག་བྱས་བསྡད་པ་ཞིག་གི་མངོན་གསལ་དོད་པོ་རེད། བར་སྐབས་འཛམ་བུ་གླིང་འདི་སྒང་ལ་ཅིག་བོད་ཀྱི་གནས་ཚུལ་གྱིས་མཚོན་པའི་ཅིག་གནས་ཚུལ་འདི་ཡིན་ཞིག་འདུག་ས་གསལ་པོ་ཆགས་ཡོད་ཙང་ནས། ད་ཐུབ་པའི་མཚན་སྔགས་ཀྱི་ཏོག་ཙམ་བགྲང་ཤོག། ཨོཾ་མུ་ནེ་མུ་ནེ་མ་མུ་ནེ་སྭཱ་ཧཱ། ཨོཾ་མུ་ནེ་མུ་ནེ་མ་མུ་ནེ་སྭཱ་ཧཱ། ཨོཾ་མུ་ནེ་མུ་ནེ་མ་མུ་ནེ། ཨོཾ་མུ་ནེ་མུ་ནེ་མ་མུ་ནེ་སྭཱ་ཧཱ། ཨོཾ་མུ་ནེ་མུ་ནེ་མ་མུ་ནེ་སྭཱ་ཧཱ། ད་དེ་ནས་སྒྲོལ་མའི་གཟུངས་སྔགས་འདི་རུ་ཞུ་གི་ཡིན། འཁོར་བ་ལས་རབ་ཐར་བའི་མ། ཏུཏྟཱ་ར་ཡེ་ཇི་ཀེ། ཏུ་རེ་ན་ཝ་ན་ལ་སྒྲོལ་མ་ཡུམ་ལ་ཕྱག་འཚལ་ལོ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། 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 ད་དེ་ནས་སྤྱན་རས་གཟིགས་གཟུངས་སྔགས། ད་ང་ཚོ་ཚང་མ་ལོག་གྲངས་བརྒྱ་རེད། ཨོཾ་མ་ཎི་པདྨེ་ཧཱུྃ། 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 Хэдымнай жабай шума. Ом ара бажанати. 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 Датани шумайда. Шимзапада. Хайдева. Хуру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 . Тамара шума. Тэята. Ом бэгэжэ, бэгэжэ. Ом бэгэжэ. Бэгэжэ. Азасум бэгэжэ. Тэята. Ом бэгэжэ, бэгэжэ. Ом бэгэжэ. Бэгэжэ. Азасум бэгэжэ. Тэята. Ом бэгэжэ. Бэгэжэ. Ма бэгэжэ. Азасум бэгэжэ. Та тиишэ дэлгэрэн шама. Ом оо. Бэзэбэ. Бэгэжэ. Ом оо. Бэзэбэ. Бэгэжэ. Ом оо. Бэзэбэ. Бэгэжэ. Ой, ада. དོ་ན་ཚན་རིག་པ་ཚོས་ནང་པའི་གཞུང་ནས་གསུངས་བཞག་པའི་ཆོས་འགྲོ་སྟངས་དེ་ཡིད་འཕྲོག་ཡག་ཞིག་མི་འདུག་པ། ཆོས་ལ་དད་པ་མེད་མཁན་ཚོས་ནང་པའི་འགྲེལ་བཤད་རྒྱབ་ཡོང་དུས་ཙ་ནས་སེམས་ཁམས་རིག་པ་དང་འབྲེལ་ནས་བཤད་ཡོང་དུས་དེ་མ་རེད་ཟེར་མི་ཐུབ་པ་ཞིག་སླེབས་ཡོང་གི་འདུག་པ། ས་དེ་འདྲ་ཡིན་དུས་ཙ་ནས་ད་ག་ད་སྤྱིར་ཆོས་ཚང་མ་ལ་ང་ཚོ་གུས་ཞབས་ཞུ་བ་རེད། ཡང་སྒོས་ནས་ནི་སངས་རྒྱས་པའི་ཆོས་དེ་ཡང་དངོས་གནས་ཅིག་སེམས་དུལ་ཡག་སྒོ་གསུམ་ཞི་ཞིང་དུལ་བ་ཞིག་ཡོང་ཡག་ཨ་ནི་འཛམ་བུ་གླིང་གི་ཞི་བདེ་ཟེར་བཤད་བསྡད་དེ་ཅིག་སངས་རྒྱས་པའི་ཆོས་ཀྱི་བསླབ་བྱ་ཡག་པོ་ཅིག་ང་ཚོ་སོ་སོས་ཉམས་སུ་བླངས་མི་ལ། Ямар гоё бэ. 今天场地负责同志抗议，只有你们上不来呢，天地，只有你们的一年上去了。 大家能够各地去吧。За, тиигээд лэ мүнөөдэр энэ UBS Арена дээрэ Далай ламатаяа уулзажа, адиста хүртэжэ, зангяада хүртэжэ, эрьелдэ хүртэжэ, ехэ баяртай, иимэ олон зон буряадууд мүнөө һая зургаа буулгуулжа сугларжа, тиихэдэ энэ бүхы энэ халимаг, монгол, тува, ехэнхинь түбэд зон иигэжэ хуу сугларжа, хуу буддын сажанһан сугларжа, иигэжэ һанаагаа амарба гээшэбди. Хэзээ баһа Далай ламатай уулзаха саг болохоб. Америкада ерээд байхадань, эндэ ерээд байхадань уулзаагүй һаа, тиигээд лэ эндэ ехэл иигэжэ гоё юм болобол даа. Тиигээд лэ энээниие һонирхожо харагты. Тиигээд Далай ламадаа бүхы ута наһатай байхын түлөө маани уншажа байгаарайгты, элүүр энхэ байгты бултадаа, хүндэтэ нютагай зон.